Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ངའི་ཕྱོགས་ནེ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་སང་སྔན་མ་བི་ཌིའོ་ཡིན་ན་ཉེ་ཞ་རང་སྐུ་མདུན་ལ་ངས་ཁ་ཆད་བཅོས་པིན། རྟིང་མ་ང་ཏང་བི་ཌིའོ་ཁེ་ན་ང་ཏང་གཤམ་གཏིང་མོ་སྒང་སྐོར་ལ་དེ་ན་དམིགས་བསལ་ལི་དེ་ནེ་གཏིང་མོ་སྒང་ཨང་དཔལ་ཆེན་པའི་ཁང་པ་གཏམ་ས་མཛད་མཁན་མེ་མེ་ཚེ་འཕེལ་ལི་སྐོར་ལ་ཡང་ཁོང་ངི་མི་ཚེ་སྐོར་ལ་ཁོང་ངི་མཛད་པ་མཛད་སྣང་སྐོར་ལ་ཅིག་ཉེ་ཞ་ཚང་མ་ཞུ་ཡིན་ཟེར་ཏེ་ང་ཁ་ཆད་ཡོད་པིན། ད་ཡིན་ནའང་འི་གཞུང་ང་དེ་ན་མ་མི་མང་པོ་གིས་དེ་ནེ་སྤ་སྤེ་སླེབས། ཁ་ཏ་ལམ་སྟོན་སླེབས། དེ་ནེ་ཁོང་ངི་གཏིང་མོ་སྒང་སྐོར་ལ་བཤད་ན་སྔན་ལ་གཏིང་མོ་སྒང་བཞུགས་ཡོད་མཁན་མ་ལ་དྭགས་གང་མེད་ན་སྐད་གྲགས་མ་བྱིན་རླབས་ཆེན་མོ། དེ་ནེ་གཏིང་མོ་སྒང་མཁར་ལ་བཞུགས་ཡོད་མཁན་ནི་འཕགས་པ་སྤྱན་རས་གཟིགས་ཀྱི་སྐུའི་སྐོར་ལ་ཁེ་ན་མང་ཉུང་ཅིག་ཤོད། མོལ་ལེ་མ་མང་པོ་སྤ་སྤེ་སླེབས། དེ་ཕི་ཡ་ངས་དེ་རིང་གཏིང་མོ་སྒང་ཡུལ་ལི་སྐོར་ལ་མང་ཉུང་ཅིག་མདོར་བསྡུས་ཤིག་ཞུ་ཡིན། ཡང་མཉམ་པོ་ཁེ་ན་ང་རང་ཚོར་མཁན་ནི་དེ་ནེ་འཕགས་པ་སྤྱན་རས་གཟིགས་གང་ལ་ཁེ་ན་ང་ཏང་རང་བྱོན་འོ་མའི་སྤྲུལ་སྐུ་ཟེར་ནོག། རང་བྱོན་ཡིན་ཞུ་ནོག། བཞེངས་མཁན་མེན་ཟེར། མ་བྱིན་རླབས་ཅན་ད་མ་ལ་དྭགས་ལ་ཡོད། ལ་དྭགས་གང་མེད་ན་སྙན་གྲགས་ནང་མ་ཡོད་དོ་མེད་དོ་རྟེན་ཅིག་ཅིག་གཏིང་མོ་སྒང་འཕགས་པ་སྤྱན་རས་གཟིགས་བཞུགས་སེ་ནོག། ང་ཏང་ཚང་མ་མཁྱེན་མཁྱེན་པ་ནོག། དེ་སྐོར་ལ་ཅིག་མང་ཉུང་ཅིག་ཞུ་ཡིན། ང་རང་ཚོར་མཁན་ཅིག། སྐྱོད་པ་སང་ན་གཏིང་མོ་སྒང་ང་ཏང་གཤམ་ཕྱོགས་ན་མ་ཡུལ་ཆེན་མོ་ཅིག་ཅིག་སྔན་མ་ལ་ཕར་ལ་ཡིན་ནོག། དེ་གཏིང་མོ་སྒང་ཟེར་རེ་རང་བཞིན་ནི་མ་ན་ཡུལ་ཆེན་མོ་གཉིས། དེ་ནེ་མཉམ་པོ་ཡོད་དེ་ནོག། ང་ཏང་ཤེས་ཁྲིག་སེ་སྔོན་ཙོགས་ལ་མ་ན་བར་ལག་མེད་ད། དེ་ནེ་གཏིང་མོ་སྒང་ཡིན་ན་ཆུ་ཚོད་ 5 ཡོད་ཀྱག། ས་སང་ཆུ་ཚོད་ལྷོ་ཕྱོགས་ལ་ནུབ་ཕྱོགས་ལ་དེ་ནེ་ཙེ་རེ་ཆུ་ཚོད་ཡོད་དེ་ནོག། དེ་སྟིང་ན་ཁ་གླིང་གི་ཆུ་ཚོད་ཁེ་ན་དེ་ཡུལ་གྱི་ཆུ་ཚོད་ནོག། ཙེ་རེ་གཏིང་མོ་སྒང་ཡི་མཇུག་པོ་ཁ་གླིང་དེ་ཁེ་ན་ཆུ་ཚོད་དང་པོ་འགོ་འཛུགས་པོ་ནོག། སྔན་མའི་ས་བ་དེ་ནང་གཏིང་མོ་སྒང་གཉིས་ཀ་དེ་ཁེ་ན་ང་ཏང་རྒྱ་གྲོང་། གཏིང་མོ་སྒང་རྒྱ་གྲོང་ཟེར་རེ་རྒྱ་གྲོང་གཉིས་ཐེ་ནོག། དེ་གཏིང་མོ་སྒང་གཉིས་ཀ་ཐེ་ན་གཏིང་མོ་སྒང་ཁོ་རང་རྒྱ་གྲོང་ཡིན་ཟེར་ནོག། ཡང་སྔན་མའི་དུས་ལ་ཁེ་ན་དག་ས་ང་ཏང་མྱུར་ལ། དག་ས་མྱུར་ལ་ཟེར་བཏང་འདུག། ཁྱུང་ལྷ་ཡིན་ནོག་པ་ཟེར་རང་བཞིན་ནི་ཁྱུང་ལྷ། ཁྱུང་ལྷ་ནང་དེ་ནེ་སེང་གེ་གཙང་པོའི་ཕར་ཕྱོགས་ལ་ཡང་ལུང་པའི་ནང་ཡུལ་ཆུང་ངུན་ཅིག་ཡོད་དེ་ནོག། ང་ཏང་དར་ཟེར་རེ། དར་ཁྱུང་ལྷ་གཉིས་ཀ་ཁེ་ན་གཏིང་མོ་སྒང་ནང་མཉམ་པོ་ཡོད་ཀྱག། འགོ་པ་ཅིག་ཅིག་ཡོད་པ་ཡོད་ཀྱག། དག་ས་ཁོང་འགོ་པ་སོ་སོ་གྱུར་ཡིན་ནོག། རྒྱལ་རབས་སི་ཐོག་ནེ་ཞུ་ན་དེ་ནེ་གཏིང་མོ་སྒང་ཡིན་ན་ང་ཏང་བརྒྱ་ཕྲག་ 14 པའི་མཇུག་ག་བརྒྱ་ཕྲག་ 15 པའི་འགོ་བ་ཙོགས་ལ་ཡ་ནི་ 15 century ན་དེ་ནེ་རྒྱལ་པོ་གྲགས་པ་འབུམ་ཁོང་གི་དབང་མཛད་དེ་ཀྱག། ཁོང་གི་ཨ་ཅོ་ཁེ་ན་རྒྱལ་པོ་གྲགས་པ་འབུམ་ལྡེ་ཞུ་མཁན་པོ་ཁེ་ན་སྟོད་ལ་དྭགས་ང་ཏང་གླེ་ན་གླེ་འཁོར་ནང་ཡང་དེ་ཀ་ན་གྱེན་ལ་ཁོང་གི་དབང་མཛད་དེ་ཀྱག། ཁོང་གི་ནོ་གྲགས་པ་འབུམ་དེ་ནེ་ཁོང་ཁེ་ན་གཏིང་མོ་སྒང་མཁར་ཚིག་ག་མཛད་ཀྱག། གཏིང་མོ་སྒང་བཞུགས་ཀྱག། གཤམ་ཕྱོགས་སི་ཀ་དབང་བསྒྱུར་ར་མཛད་ཀྱག། སྐྱོད་པ་གཏིང་མོ་སྒང་དག་སའི་མཁར་པོ་ཁེ་ན་དག་སང་ཡོད་དེ་ནོག། དེ་བོ་ཁེ་ན་རྒྱལ་པོ་གྲགས་པ་འབུམ་མི་བཞེངས་མཁན་ཡིན་ནོག། སྐྱོད་པ་སང་ན་ད་གཏིང་མོ་སྒང་ཡང་རྒྱལ་རབས་སི་ཐོག་ནེ་ཞུ་ན་མ་ཁག་ཅན་ཅིག་ཅིག། སྤྱི་ལོ་ 1684 ནང་ཁེ་ན་གཏིང་མོ་སྒང་ང་རྒྱལ་པོ་བདེ་ལེགས་རྣམ་རྒྱལ་ནང་བོད་ནེ་སྐྱོད་མཁན་ནི་དེ་ནེ་དགེ་ལྡན་ཕོ་བྲང་ནི་ཁོང་གི་འཐུས་མི་གཉིས་སི་གཞུང་ང་དེ་ནེ་ཀམ་རྒྱ་མ་སྐད་གྲགས་ཅན་ཅིག་མ་ཀམ་རྒྱ་ཆེན་མོ་དེ་ནེ་གཏིང་མོ་སྒང་ངི་མཁར་ལ་བྲིས་ཡ་མཛད་ཀྱག། དེ་ཀམ་རྒྱའི་ནང་ཁེ་ན་སྔ་ན་ཕར་ངེད་ཅག་ན་ས་ཉོ་འགྲོ་ང་ཏང་བོད་ནེ་དམག་ཁྱོངས་སེ་ག་དམག་དཔོན་པོ་ཁེ་ན་དགའ་ལྡན་ཚེ་དབང་། དགའ་ལྡན་ཚེ་དབང་གྲྭ་པ་ཞིག་བཞུགས་སེ་ཀྱག་ཡིན་ཅག། རྒྱལ་བ་སྐུ་ཕྲེང་ལྔ་པ་ཁེ་ན་དགའ་ལྡན་ཚེ་དབང་དམག་དཔོན་ལ་བསྐོས་སེ། དེ་ནེ་ཁོང་དམག་ཁྲིད་དེ་ལ་དྭགས་ལ་དམག་བཏང་ཀྱག། སྐྱོད་པ་སང་ན་ དེ་ནས་དམག་ཏན་ཏན་མ་ན་བ་སྒོ་བ་རྒྱལ་པོ་གཏིང་མོ་སྒང་བཞུགས་ཀྱག། དེ་ནས་དམག་མི་ཚང་མ་ཁེ་ནང་བ་སྒོའི་དག་ས་ང་ཏང་བ་སྒོའི་མཁར་ལ་བ་སྒོའི་རྫོང་བ་སྒོའི་རྫོང་ཡིན་ན་ཡོད་ཀྱག། བོད་པ་ངུན་ནང་བ་སྒོའི་རྫོང་བཅག་སེ་ཕམ་སྐལ་ཆ་སི་དོར་དེ་མེད་ཀྱག། ལ་དྭགས་པ་ངུན་ནང་ཨི་བོད་པ་དམག་མི་ངུན་ཕམ་སྐལ་ལེ། དེ་དེ་ལ་དྭགས་ན་ཧྲ་དེ་བཏང་ཆ་སི་ཁེ་ན་དོར་དེ་མེད་པ་ལོ་གསུམ་ཙེག་ར་དེ་འདུག་དེ་ཟུག་ཅོན་འདུག་པིན། ཏིང་ན་དེ་ནས་ང་ཏང་ཁ་ཆུལ་ལ་དེ་ཙ་ན་མོ་གོ་ལི་དབང་ཡོད་ཀྱག། མོ་གོ་ལི་ཀ་ན་དེ་ནས་ལ་དྭགས་རྒྱལ་པོ་ཁེ་ནང་རོགས་ཟུམ་ཀ་ནང་དེ་ནས་ལ་དྭགས་རྒྱལ་པོ་ཁེ་ན་ཁྱེད་རང་ཨི་སི་ལམ་མི་ཁྱེད་རང་ཁ་ཆེ་ཆོས་ལ་ཆུད་དགོས་ཟིན་ཁྱེད་རང་དེ་ནས་ང་ཅག་རོགས་ཆོས་ཟེར་མཁན་ཙོགས་དེ་ཚོ་རྒྱལ་རབས་སི་ནང་མ་མང་པོ་ཡོད་ནོག། ད་དེ་ཚང་མ་ཞུན་འདུག་ན་དེ་ནས་ང་ཏང་གོ་ཆ་ནོག། ཅི་ནང་མེད་ན་ཨི་འཛིང་མོ་ཚང་མ་ང་ཏང་ཁེ་ན་བོད་ལ་དྭགས་མོ་གོལ་དེ་ཚང་མའི་འཛིང་མོ་ན་དེ་ཚང་མ་ཐག་ཆ་ཆ་ཟིག་ཕི་ཡ་ཁེ་ན། སྤྱི་ལོ་1684ནང་གཏིང་མོ་སྒང་ངི་མཁར་ལ་ཁེ་ན་བོད་པ་ནང་ལ་དྭགས་པ་གཉིས་ཀའི་གཞུང་ང་ཁེ་ན་འོ་དི་ཀམ་གེག་འདི་ཡ་ད་སྐྱག་ག་ཀ་ན་ཁེ་ན་ང་ཏི་ལ་དྭགས་ནང་བོད་དི་ས་མཚམས་པོ་ཐག་བཅད་ད་སྐྱག། ག་རུ་ཐག་བཅད་ད་སྐྱག་ཟེར་ན། དེ་ནི་ང་ཏང་དག་ས་འདེམ་འཇོག། འདེམ་འཇོག་པོ་ཁེ་ན་འདེམ་འཇོག་གི་གྲོགས་པོ་ཁེ་ན་དེ་ཀ་ན་ཨ་ངོལ་དོ་ཤར་ཕྱོགས་པོ་བོད། ནུབ་ཕྱོགས་པོ་ཁེ་ན་དེ་ཀ་ན་ཕར་ལ་ལ་དྭགས་ཟིན་ཟེར་རེ། དེ་ནི་མ་ཁ་ཆར་བརྟན་པོ་ནང་འོ་དེ་ཀམ་རྒྱག་བརྟན་པོ་འདི་ཡ་ད་སྐྱག་ག་ལ་ཁེ་ན་ང་ཏང་1684 གཏིང་མོ་སྒང་ཊི་ཊི་ཟེར་ཡང་ན་དེ་མ་རྩ་ཅན་ནི་ནོག་ཨི་ཨ་ཟུག་པོ་ལེ་ཀམ་རྒྱག་ལེ། དེ་འོ་སྐྱོད་པ་སང་ན་དེ་ནི་རྒྱལ་པོ་གྲགས་པ་ད་ང་རྒྱལ་པོ་གྲགས་པ་འབུམ་སྡེ་ནང་ཁེ་ན་འཕགས་པ་སྤྱན་རས་གཟིགས་ན་འབྲེལ་བོ་ག་ཟུག་བྱུང་ཀྱག་ཞུ་མཁན་ནི་ད་འཕགས་པ་སྤྱན་རས་གཟིགས་ག་ཟུག་ཕེབས་ཀྱག་ཟེར་མཁན་ནི་ང་མང་ཀྱག་དེ་རིང་བཤད་ཀྱང་། དེ་ནས་ད་མ་སྣ་ཚོགས་ཤིག་འདུག། མ་ན་མི་མང་པོའི་ཀ་ན་ང་མ་ན་ཨི་སྐོར་ལ་མ་ན་རུང་ཟེར་ནང་རྒྱལ་རབས་ཟེར་ནང་མཁར་པའི་དང་མ་ལབ་ད་ཚང་མང་ཁ་ཁེ་ནང་ང་ཏང་ཁེ་ནང་ཨིན་ན་ཁ་ན་ཞལ་ལྟ་མོ་ལེ་ཚོར་མཁན་ནི་ནོག། དཔེ་ཆ་ཁེ་ནང་མ་ན་ང་ལྟ་སེ་གཏན་འབེབས་ཁེ་ནང་མ་དེ་རིང་ཚག་པ་མ་མཇལ། དེ་ནང་ད་དཔེ་ཆ་ཁེ་ནང་ང་རང་མ་མཇལ། ཨིན་ནང་དེ་རིང་ཡང་སང་ང་དགུ་པ་ཨིན་ན་ཡ་10པ་ཨིན་ཅི་གཏོང་ཤེས་ན་སིལ་ཙ་ན་མེ་མེ་ལེགས་བཞུགས་སེད་པིན། གཏིང་མོ་སྒང་མཁར་ལ་མེ་མེ་ཀོམ་ངེར་ཅིག་མ་རོ་མགོ་རིང་མེག་མེ་མེ་ལེ་ག་རེ་ད་ཡིའུ་པེ་ཨིན་པིན་ན་ཅེམ་ཌེ་པ་ཨིན་པིན་ན་མེ་མེ་ལྷོན་ཕྲུག་ཞུ་རུག་ག་རེ་ད་དེ་ཙ་ན་ལྷོན་ཕྲུག་ལྷོན་ཕྲུག་ནི་ཞུ་རུག་པ། མེ་མེ་ལེ་ཁུ་རི་མཚན་པོ་ཨིན་པིན་ན་ཁང་པའི་མིང་ཅིག་ཨིན་པིན་ན་ཅི་ཨིན་པིན། མེ་མེ་ལེ་པ་ན་མགོ་རིང་མེག་བཞུགས་སེད་པིན་མ་ན་ཙ་པིག་གྱོང་པོ་རིག་བཞུགས་སེད་པིན་མེ་མེ་མ་ན་སྟིང་ན་ཡུལ་པ་ནང་རྒྱག་པེག་རང་མ་ཐུ་ན། དེ་ནས་མ་ལོ་མང་པོའི་ཀོམ་ངེར་ལ་མ་བཞུགས་ས་སྐྱོད་ཐིག་ཡོད། ང་ཨི་ཏུ་ཡོད་ཀམ་དང་པོ་ཨིན་ན། ཨིན་ནང་མེ་མེ་ལེ་ཁེ་ན་མེ་མེ་ལེ་ཆ་ག་ཁེ་ན་དེ་ཙ་ན་དཔེ་ཆ་སྣམས་སེ་འདུག། ང་ཅིག་ཅི་གཏོང་ཞིག་ཡང་མཆོད་མེ་ཁུར་རེ་གཏིང་མོ་སྒང་མཁར་ལེབས་ན་ང་མེ་མེ་ལེ་ལག་གཉིས་ཐལ་མོ་སྦྱར་རེ་མེ་མེ་ལེ་དྲིས་པིན། དེ་ཙ་ན་མེ་མེ་ལེ་སྐོར་ཆ་ག་ཁེ་ན་ཨི་འཕགས་པ་སྤྱན་རས་གཟིགས་སྐོར་རྒྱལ་རབས་ཟེར་ཡ་དེ་སྐོར་ལ་ཁེ་ན་ག་ཟུག་ཞིག་ཉེ་རང་ཐུགས་རྒྱུས་ཡོད། དཔེ་ཆ་དེ་ཟུག་རེ་འདུག་ག་ཡ་རྒྱལ་རབས་སི་ན་འདུག་ག་ཡ་དེ་སྐོར་ལ་རྣམ་ཐར་རེ་འདུག་ག་ཅི་འདུག་ཞུས་སེ་ཞུས་པ་ཚང་ན། འོ་འདུག་ནོ་ནོ་དཔེ་ཆ་ཡོང་ཅན་འདུག་མ་ན་དཔེ་ཆ་ཡོང་ཅན་མོ་ལེ་ན། ཨེ་ནི་ཙ་བིག་ཤ་ལ་ད་ལང་མེ་མེ་ལེ་ཞུས་སུན་པ། མེ་མེ་ལེ་བདེན་པའི་བཞེངས་སེ་སྐྱོད་དེ་ཀ་ན་ནང་སྐྱོད་དེ་དཔེ་ཆ་མ་ན་ཧྲ་མེག་བསྣམས་སེ་སྐྱོད་དེ་ཡ་མ་ན་ལེ། མ་ན་ཤུག་ལོག་ཅིག་ཅིག་མེན་ཡོད་ཐིག་མི་འདུག་མ་ན་ཨི། མ་ཆེན་མོའང་མི་འདུག། ཨ་ཟུག་དཔེ་ཆའི་ཞུ་བའི་ཞིང་ཁང་སོའང་ཆེན་མོ་མི་འདུག། ཆུང་ངུན་ཡོད་མཁན་ཅིག་ཕྲ་མོ་བྲིས་མཁན་ཅིག་དཔེ་ཆ་ཤུག་ལོག་ཅིག་བརྒྱད་དགུ་ཡོད་ད་མ་ན་བརྒྱད་དགུ་ཡང་མེད་ད་དྲུག་བདུན་ཅིག་ད་ཡོད་ཐིག་འདུག། འོ་དེ་འོ་ཅིག་ཨི་ཟུག་ཨི་ཟུག་ཅོ་སེ་རོགས་སེ་ཨི་ཟུག་འདུག་པ་ནོ་ནོ་ཨི་ཟུག་འདུག་པ་མོ་ལེ་ནང་ཁོང་ཞིག་གི་འོ་དེ་རྒྱལ་རབས་ཤིག་ཟེར་ནང་ད་དེ་རྣམ་ཐར་ཞིག་ཟེར་ནང་ང་དེ་ཙ་ན་དེ། དག་ས་མཆོད་མེ་ཕུལ་ལེད་པ་དེ་དེ་ནང་ད་མཁར་ལ་སྐྱོད་ན་མཁར་རྙིང་པ་ཐེམ་སྐས་རྒྱབ་བཞག་སེ་སྐྱོད་དེ་དར་ཆེན་མི་ཙ་ན་ཡོ་མ་ཕྱོགས་པའི་ཀ་མཆོད་མེ་ཕུལ་ཆ་སི་དག་ས་ཁོ་ཙ་རེ་འདུག། འོ་དེ་བ་རན་དེ་ཀ་འདུག་སེ་དེ་སྒོམ་ཇོལ་པའི་ཀ་བཞུགས་སེ་ཅིག་མེ་མེ་ལེ་ཤ་ད་ཙ་ཅིག་ད་ང་དོ་ཨིན་ད་ག་ན་ཐོ་ཟེར་མཁན་པོ་དོ་མེ་ན་ཡང་མ་ན་ཡོང་ན་རྒད་པོ་རེ་དེ་ཟུག་རེ་མ་ན་ཕྱི་མི་རེ་ཡང་ལྟ་བ་རེ་དེ་ཟུག་རེ་ཀ་མ་མང་པོ་ཚོར། ད་དེ་གང་ན་ང་སྡུམ་སྟངས་སེ་ནང་། ང་ཁེ་ནང་མ་ན་ང་ཏང་ཚང་མ་ཆུད་ཆུག་འདྲེ་ན་སུ་ཞིག་ཨིན་ཕོར་མེ་ཤན་ང་ཏང་ཅི་སུ་ཞིག་སྣ་ལུགས་ཤིག་དེ་ཙ་ནི་སི་འཕགས་པ་སྤྱན་རས་གཟིགས་སྐོར་ལ་ཤད་སྣ་ཚུལ་ཅིག་དེ་བོ་ཚང་མ་ང་ཐུགས་དེ་ནང་ངེད་ཅག་ན་ཞུན། སྐྱོད་པ་ས་ན་ད་ཅི་མོལ་ལེ་ན་མོལ་འདུག་དེ་ཙ་ན་ཞུ་ན། དེ་ནས་རྒྱལ་པོ་གྲགས་པ་འབུམ་མི་ཁེ་ནང་ གྲྭ་པའི་དགེ་བཤེས་ཤིག་གཉིས་ལ་ཁེ་ནང་མཚན་ཉིད་འཁྲབ་བཅུག་སྐྱག་ཟེར་འདུག་ག་ལེ། དགེ་བཤེས་གཉིས་སི་མཚན་ཉིད་འཁྲབ་པ་མཛད་པ་སང་ན་དེ་མཚན་ཉིད་པའི་ནང་དགེ་བཤེས་གཅིག་གཅིག་པོ་ཡོད་བྲིས་ཡ་མཛད་སྐྱག་ཟེར་འདུག་ངེ་ན་ལེ། ལ་དྭགས་གཏིང་མོ་སྒང་ནང་བོད་དུ་ཁ་བ་ཅན་ནི་ཁེ་ནང་ལྷ་སྐལ་བོ་སུ་ཡིན་ཟེར། སུ་ཡིན་པ་གོ་ཞུས་པ་སང་ན་གཅིག་གཅིག་པ་དྲིས་པ། བོད་ཁ་བ་ཅན་ནང་ལ་དྭགས་སི་ལྷ་སྐལ་འཕགས་པ་སྤྱན་རས་གཟིགས་ཡིན་ཟེར་པ་སང་ན་པད་རྒྱལ་པོའི་ཐུགས་ལ་འཕགས་པ་སྤྱན་རས་གཟིགས་ཟེར་མཁན་པོ་ད་ཁོ་རང་བཞིན་ཡང་དེ་ཙ་ན་ཡོད་འགྲོ་པ་དད་པ་དམ་ཚིག་དེ་ཡོང་ཆ་མེད་ན་འཕགས་པ་སྤྱན་རས་གཟིགས་ཡ་ཁོ་ང་ཏང་སྙིང་རྗེའི་ལྷ་ཡིན་ནོག་མཆོག་ཡིན་ནོག། འཕགས་པ་སྤྱན་རས་གཟིགས། ཨརྱ་ཝ་ལོ་ཀི་ཏེ་ཤྭ་ར། དེ་འོ་དེ་དགེ་བཤེས་གཅིག་གཅིག་པོ་ལྷ་སྐལ་པོ་སུ་ཡིན་བོད་གངས་ལྗོངས་བོད་ནང་ལ་དྭགས་སི་ཁེ་ནང་ལྷ་སྐལ་སུ་ཡིན་ཟེར་དྲི་བ་ཕུལ་པ། གཅིག་གཅིག་པོ་འཕགས་པ་སྤྱན་རས་གཟིགས་ཡིན་ཟེར་བའི་ཀ་མ་ན་ཁོང་ཡི་རྒྱལ་པོའི་སྙིང་ཡིན་ན་མ་ན་འཕགས་པ་སྤྱན་རས་གཟིགས་རང་བཞིན་ནི་མ་ན་དད་པའི་ཤུགས་མ་ན་རྒྱ་སྐྱག་ཟེར་འདུག་བ་ལེ། ཟེར་པ་སང་ན་དེ་ནས་འཕགས་པ་སྤྱན་རས་གཟིགས་སྐུ་མ་ན་བཞེངས་དགོས་ཤ་ང་མོ་ལེ། དེ་ན་ན་ཕ་ལ་རྒྱལ་པོ་ཁེ་ནང་འཕགས་པ་སྤྱན་རས་གཟིགས་སྐུ་བཞེངས་ཆ་གཏིང་མོ་སྒང་ཁ་ལ་མ་ན་ཁོང་ཐག་ཆད་དེ་ཆད་དེ་ཨེ་ནས་ཁོང་ཁེ་ནང་ལ་དྭགས་ཤམ་སྟོད་བར་གསུམ་མ་ན་ག་ན་ལྷ་བཟོ་པ་དཔོན་ང་ཏང་སྐུ་བཞེངས་མཁན་མཁས་པ་ཡོད་མཁན་པོ་གང་མ་ཁེ་ནང་བོས་ལོན་ཏོང་ཀུག་ཚང་མ་འདི་ཀ་འདུས་དགོས་ཟིན། ང་འཕགས་པ་སྤྱན་རས་གཟིགས་སྐུ་བཞེངས་བཅུག་ཅན་ཟེར་རེ། མ་ན་ཤམ་སྟོད་བར་གསུམ་ན་ལ་དྭགས་གང་མ་ཡོད་མཁན་ནི་དཔོན་མཁས་པ་ཚང་མ་བསྡུས་སེ་ཁྱོང་བ་མཛད་སྐྱག་ཞུ་རུག། བསྡུས་སེ་ཁྱོང་སེ་དེ་ནས་གཏིང་མོ་སྒང་ཁ་ལ་སླེབས་སེ་ད་དེ་གྲ་སྒྲིག་དེ་ཚང་མ་ད་ཁོ་སྐུ་བཞེངས་ཆ་ལ་ཙམ་ཅིག་ཅི་དགོས་ཤ་གང་མ་གོང་མ་ན་སྤུངས་བ་མཛད་སྐྱག། ས་ཚང་མ་སྤུངས་བ་མཛད་དེ་ཐོ་རས་ལ་ཁེ་ནང་སྐུ་བཞེངས་ཆ་འགོ་འཛུགས་ཆོ་ཅན་ཟེར་རེ་མཚན་པོ་ལ། དེ་ནས་རྒྱལ་པོ་གྲགས་པ་བུ་མ་ཁེ་ནང་མནལ་ལམ་མ་ད་སྔ་ལམ་ཞུ་ནོག་པ། མནལ་ལམ་མ་དེ་ནས་མནལ་ལམ་གྱི་མར་བདེ་མེད་མཐོང་སོང་ངེ་ན་ལེ། ཅི་མཐོང་སོང་ཟེར་ན། ཨ་ཙ་རག་ཅིག་གཉིས། བྲམ་ཟེ་ཙོགས་ཤིག་དེ་ནས་གཉིས་ཡོང་སེ། དེ་ནས་ཁོང་ང་རྒྱལ་པོ་ངེ་ན་ཁེ་ནང་འཕགས་པ་སྤྱན་རས་གཟིགས་སྐུ་མ་བཞེངས་ན་འགྲིག། བཞེངས་ཆ་སི་ཅང་དགོས་པ་མེད། ཅི་ཟེར་ན། ཟླ་བ་4པའི་དུས་ཆེན་ཚེས་པ་15འི་ཞག་ག་སངས་རྒྱས་བཀའ་དྲིན་ཅན་ནི་སྐུ་བལྟམས་པའི་མཛད་པ། མངོན་པར་རྫོགས་པའི་སངས་རྒྱས་པའི་མཛད་པ། སྐུ་མྱ་ངན་ལས་འདས་པའི་མཛད་པ། མཛད་པ་གསུམ་འཛོམས་མི་དུས་ཆེན་ནི་ཞག་ག་4པའི་15འི་ཞག་ག། དེ་ནས་ཁོ་རང་ག་ན་སླེབས་ནང་རྒྱལ་པོ་རང་ཆ་ག་ཁེ་ནང་འཕགས་པ་སྤྱན་རས་གཟིགས་སྐུ་སླེབས་ཡོད། དེ་རུ་ཕེབས་ཤ་ཡོད་མ་ན། ཁྱེད་རང་མ་བཞེངས་ན་འགྲིག་ཐག་ཆོད་དེ་མ་ན། ཟེར་མཁན་ཅིག་ཁེ་ནང་འོ་དེ་བྲམ་ཟེ་ཙོགས་ཤིག་གཉིས་ཨ་ཙ་རག་ཙོགས་ཤིག་གཉིས་སི་ཁེ་ནང་ངེ་ལ་མི་ན་རྒྱལ་པོ་བ་ཁེ་ནང་ཨི་ཨ་ཟུག་པོ་མོལ་ལ་མཛད་འདུག་ཧ་ལེ། ལུང་བསྟན་ན་མཛད་པ་སང་ན་ཨི་ལུང་བསྟན་པོ་རྒྱལ་པོ་ངེ་ལ་མ་གཟིགས་སེ་ནང་མནལ་ཚད་མནལ་ཚད་པ་ཅིག་མ་རྒྱལ་པོ་ཁེ་ནང་ཐུགས་བསམ་མི་ན་སྐྱོད། མ་ཡ་མཚན་ངེ་ལ་མི་མཐོང་མ་ཅིན་མ་ཡ་མཚན། ཨིན་ན་རྒྱལ་པོ་ཁེ་ནང་ཨི་ངེ་ལ་མི་ན་འདི་ཨ་ཙ་རག་ངུན་ཡང་ན་ཨི་བྲམ་ཟེ་ཙོགས་ཤིག་གཉིས་སི་ཡོང་སེ་ངེ་ལ་མི་ན་ལུང་བསྟན་བཏང་མཁན་པའི་ཀ་མ་ན་དད་པ་ནང་མ་ན་བདེན་ཤེས་ཀྱང་ངེ་ན་ལེ། ཐག་ཆོད་དེ་བདེན་ཤེས་སེ་མ་ན་དེ་ཀ་དད་པ་ཅོས་སེ་བདེན་ཤེས་སེ། དེ་ནས་མ་ན་བཀའ་སལ་མཛད་ཀྱག། ད་ཨི་ཙམ་ཅིག་འདི་ཤམ་སྟོད་བར་གསུམ་ན་ཡོང་མཁན་ནི་འདི་དཔོན་ནང་འདི་ལྷ་བཟོ་པ་ཚང་མ་ལམ་བཅུག་རང་རང་ཡར་ལ་ལོག་སེ་ད་ང་བཞེངས་མེད། ང་མ་བཞེངས་ན་འགྲིག་ཆ། ང་རང་འཕགས་པ་སྤྱན་རས་གཟིགས་སྐུ་ག་ན་ཕེབས་ན་ཕེབས་ཤ། མོ་རེ་དོ་ལ་ཐག་བཅད་དེ་དེ་ནས་དེ་ཚང་མ་རང་རང་སོ་སོའི་ཡུལ་ལ་ལམ་བཅུག་ཤག་ཟེར་འདུག་ཡ་ལེ། དེ་ནས་ད་དེ་ཁ་ན་དེ་འོ་ད་རྒྱལ་པོ་མ་ན་པད་ད་མ་ན་སྙིང་སྟོབས་པ་བཏང་སེ་མ་ན་དད་པའི་ངང་ན་མ་ན་རེ་བ་ཆེན་མོའི་ངང་ན་དེ་ནས་ཐག་ཆོད་དེ་ཁེ་ནང་ཡོང་ཆ་ཆ་ནི་4པའི་དུས་ཆེན་15འི་ཞག་ག། དེ་ནས་འཕགས་པ་སྤྱན་རས་གཟིགས་ཕེབས་ཤ་ཟེར་རེ་མ་ན་ཐག་བཅད་དེ་བཞུགས་སེ། དེ་ནས་4པ་སླེབས། ད་དེ་ནས་མ་ང་གྲ་སྒྲིག་མཛད་ཀྱག་ཟེར་འདུག། ད་རྒྱལ་པོ་མ་ཧྲན་ཏེ་མ་ན་མ་ཧྲན་ཏེ་གྲ་སྒྲིག་མཛད་དེ་ད་དེ་ཀ་ཁེ་ནང་འཕགས་པ་སྤྱན་རས་གཟིགས་གར་བཞུགས་བཞུགས་ཅན་ད་དེ་ནས་ཁེ་ནང་དེ་ཀ་ཁེ་ནང་ཐོག་སྐལ་ཅོར་སྒྲ་སྙན་པ་ད་གསེར་ཕྲེང་ཡ་ཁེ་ནང་མ་ན་འདབ་མ་སུར་ན་ད་དེ་ཙ་ན་ཅི་ག་ཟུག་བ་ཁེ་ནང་མ་ན་ཆེན་མོ་སང་ཆེན་མོ་རིན་ཅན་ན་སང་རིན་ཅན་དྲག་པོ་སང་དྲག་པོ་ཅ་ལག་ཅིག་དོང་ཞིག་ན་ཕེབས་ཤ་ཡོད་ན་ང་ཏང་ག་ཟུག་གྲ་སྒྲིག་ཅིག་ཅོ་དགོས་ཤ། དེ་གྲ་སྒྲིག་པོ་ངང་མ་ཐིག་ཅོས་སེ་4པའི་15འི་ཞག་ཕེབས་ཤ་ཟེར་འདུག་པ། ད་མ་མི་མང་པོ་སྐྱེ་ན་དེ་རྒྱལ་པོ་སྨྱོ་ཟེར་ནོག་མ་ན་ཅི་ཡོད་མཁན་ནི་དཔོན་པོ་ཚང་མ་ལྷ་བཟོ་པ་ཚང་མ་ལམ་བཅུག་སྐུ་མ་བཞེངས་པ་ངེ་ལམ་གྱི་ཡ། སྤིན་ལ་ཐོ་བཙུགས་པ་ཙོགས་ལ་རྨི་ལམ་གྱི་ཐོ་བཙུགས་སེ་ད་འཕགས་པ་སྤྱན་རས་གཟིགས་སྐྱོད་ཅན་ཟེར་ག་ན་སྐྱོད་ཅན་དོན་དག་མེད་མཁན་ཟེར་ནོག་ཟེར་མཁན་ནོག་ཡོད་ནོག། ད་འཕགས་པོ་རྒྱལ་པོ་ཟེར་རེ་དུར་ན་ཟེར་རེ་ཉན་ན་མ་ནོག། རྒྱལ་པོ་ནང་དེ་ཚང་མ་ང་ཏང་དེ་དཔོན་པོ་ཆེན་མོ་ནང་དེ་ཚང་མ་ལ་བུག་ན་ང་ཏང་འཕགས་ན་མི་རེ་དུར་ལ་བུག་ཉན་ན་མ་ནོག་པ་ལེ། དོ་ལ་འཕགས་བུག་རྒྱལ་པོ་ཟེར། འཕགས་ན་བུག་ཡོད་ཀྱག། དུར་ན་རྒྱལ་པོའི་དབང་སོང་པ་སང་ན་ད་མེ་ན་མེ་སྤར་རེ་མེ་ན་གྲ་སྒྲིག་ཅོས་ཀྱག། ད་འཕགས་པ་སྤྱན་རས་གཟིགས་ཕེབས་ཤ་ནང་དོ་ལ་དགའ་བསུ་ཞུ་ཆ་ན། དེ་ནས་དེ་ལ་ཁེན་ན་ཡ་ཏྲ་མ་ཏྲ་ཡ་ཏྲ་བག་སྟོན་ས་ཆ་ནང་སྐྱིད་པོ་མཛད་ཅས། རྟགས་རྟེན་འབྲེལ་མཛད་ཅས། ཏྲ་སྒྲོལ་མོ་རོགས་ཅས། དོ་ཙོགས་སི་མ་ན་གྲ་སྒྲིག་རྒྱ་ཆེན་མོ་མཛད་དེ། དེ་ནས་བཞི་པའི་ཅོང་རེ་ཡ་སྲུང་སེ་བཞུགས་པ་སང་ན། ད་ཚང་མ་ལྟ་ལྟ་ག་ན་སྐྱོད་འདུག་ག་འོ་ན་སྐྱོད་ད་ཅང་པ་ཏ་མེད་ཀྱག་ཉེ་ན་ལེ་ག་ན་སྐྱོད་ཅང་། སྲུང་སེ་སྲུང་སེ་འདུག་ད་མ་ན་མ་སྐྱོད་མ་ན་མ་སྐྱོད་ཉིན་གུང་སོང་མ་ན་མ་སྐྱོད། པན་ཅ་ཕི་ཏོག་ཡོད་ལིན་ཡོད་ལིན་ནི། དེ་ནས་དེ་ངོ་ཤི་ན་གང་ངོ་ཤི་ན་བིན་ཞོག་མ་ན་འོ་དེ་བྲམ་ཟེ་ཙོགས་ཤིག་གཉིས་རྒྱ་གར་པེག་དེ་ས་དུས་ཙོགས་ཤིག་གཉིས་སི་ཉེ་རང་ལེ། ཟུ་བ་དེ་ག་མ་ན་སྐྱོད་ཀྱག་འོ་དེ་མཁར་ལ། སྐྱོད་དེ་ནས་རྒྱལ་པོ་ག་ན་བཞུགས་སེ་ང་ཅག་རྒྱལ་པོ་ནང་མཇལ་དགོས་ཤག་ཟེར་པ། དེ་ནས་རྒྱལ་པོ་ཡིན་ན་བཞུགས་སེ་ཟེར་པ། དེ་ནས་རྒྱལ་པོ་ནང་མཇལ་ལ་ཁྱེར་པ་སང་ན། ང་ཅག་རྒྱལ་པོ་རང་ཡུལ་ཁྱོངས་སེ་ནི་ཡ་དུ་ཉེ་རང་ཁྱེར་ན་སྐད་ཟིན་མོ་ལེ་ན། དག་ས་འཕགས་པ་སྤྱན་རས་གཟིགས་དག་ས་དེ་ངོ་ན་མཁར་ལ་བཞུགས་ཀ་ནས་སྐུ། རྒྱལ་པོ་བ་ཁྱེར་ན་ཤ་ག་ལྕགས་ཕུལ་ཀྱག་ཉེ་རང་ལེ། ཕུལ་པ་ཅིག་པད་རྒྱལ་པོ་ཐ་རེ་ཡ་ཟེར་ན་མ་ན་པད་ཡ་ད་ཟེར་ཙང་མ་ཟེར་ད་ངས་རྨི་ལམ་ནང་བཞིན་དེ་རྨི་ལམ་ཡིན་ན་ཨ་ས་རག་གུ་ནི་ལུང་བསྟན་ནང་བཞིན་འཕགས་པ་སྤྱན་རས་གཟིགས་ཕེབས་ཟེར་པ་སང་ན་པད་ཚང་མ་ཡ་ཀེ་ཀེ་སོ་སོ་ལྷར་རྒྱལ་ལོ་ཟེར་ཟེར་འགྲོ་ད་ཅི་མི་ཟ་ཟེར་མེད་འགྲོ་ངེད་ཅག་ཐུགས་བསམ་ཚ་ལ། པད་འཕགས་པ་སྤྱན་རས་གཟིགས་དུམ་དམ་ཟེར་ནས་བཞུགས་སེ་ཁྱེར་རེ་ག་ཀ་ཁོང་བཞུགས་སེ་གྲ་སྒྲིག་ཅིག་བཅོས་སེ་དེ་ཀ་སྐུ་བཞུགས་པ་སང་ན་དེ་བར་པའི་རྒྱལ་པོ་མ་ན་སྐུ་ཆ་ག་སླེབས་སེ་ནང་མ་ན་ཐད་སོང་སེ་ནང་། འོ་དེ་སྐུ་མགྲོན་པ་ཕི་ལོག་ན་སྐྱོད་མཁན་གང་འོས་པ་ན་སྐྱོད་དེ་ནང་དེ་བྲམ་ཟེ་གཉིས་ཀ་ལ་མ་ན་ཁོང་ང་ཇ་ག་གཏོང་ཇ་ག་ཟེར་ན་ང་ཏང་ད་ཁོ་ཟེར་ནོ་ཕ་ལ་ང་ཏང་ད་སྨན་པ། ཡིན་ནི་ཁོང་ང་གྲ་སྒྲིག་བཅོས་གསོལ་ཇ་ཕུལ་དོན་ཏང་ཕུལ་བཞུགས་སེ་གྲ་སྒྲིག་བཅོས། མ་མོ་ལ་མ་ན་པ་ཐ་ན་བཞུགས་པ་དེ་ཙ་པིག་ན་ཡིད་དུ་ཡོང་སྐྱག། བ་དེ་བྲམ་ཟེ་གུན་འདི་སྐུ་བཞུགས་སེ་ཁྱོང་མཁན་ག་སྐྱོད། ཙོལ་ཙོལ་ཙོལ་ཁོང་ང་ཁྱེར་ནང་གྲ་སྒྲིག་བཅོས་གསོལ་ཇ་དོན་ཏང་གྲ་སྒྲིག་བཅོས་བཞུགས་སེ་གྲ་སྒྲིག་བཅོས་ཟེར་ཟེར་ལ། ཡ་དེ་བྲམ་ཟེ་གཉིས་ཀ་མ་ན་པད་གར་སོང་གར་མ་སོང་། མུ་ཞུ་རི་མ་ན་པད་མ་ཐོབ་ཀྱག་ཟེར་ནོ་ཉེ་རང་ལེ། པད་སྟོར་ཀྱག་ཟེར་ནོ། ད་ང་ཏང་འདི་ཀ་ན་མ་ན་ཧ་ལ་ཤ་ཟེར་སྤེ་ར་དེ་བོ་ནོ། གལ་ཏེ་བདེན་པའི་བཞི་པའི་15་ཀ་འཕགས་པ་སྤྱན་རས་གཟིགས་ཡི་སྐུ་གཏི་མུག་ནང་ཕེབས་སེ་ཡིན་ན། དེ་ནས་བཞི་པ་ཟླ་བ་བཞི་པའི་ནང་ཁྱེར་ན་དེ་ཙ་ན་ང་ཏང་མ་ན་ཇུན་རེ་མཇུག་རེ་ཇུ་ལའི་རེ་མཇུག་རེ་མེ་ནེ་ང་ཏང་དག་ས་ག་རེ་བི་མ་ཧྲན་ཏེ་བརྩོན་འགྲུས་བཅོས་སེ་སྟིང་ན་མེ་ནེ་མ་ན་ཟུ་ཇེ་རེ་ལམ་མ་ན་བེ་ཡ་མེད་ཀྱག། འདི་ངོ་ཕྱོགས་ན་མུ་ན་ལི་ཕྱོགས་ན་ད་མ་ན་ཡོང་ཆ་སི་མ་ན་ཁོ་མ་ན་རེ་བ་ཡོད་མེད་ཀྱག། མ་ན་ཙམ་གྱི་ལེགས་རྒྱབ་སེ་ཁེ་ཁ་ཡོད་ཀྱག་དེ་ཙ་ན་ནི། སོང་པ་ཟླ་བ་བཞི་པའི་ནང་མ་ན་ཕི་ལོག་ན་མི་འགྲུལ་ལེ་ཟོ་ཇི་ལ་བརྒྱུད་དེ་ཡ། མུ་ན་ལི་བརྒྱུད་དེ་ཡོང་ཆ་སི་ད་མ་ན་རེ་བ་མ་ན་ཡོད་མེད་ཀྱག་མ་ན། དེ་ནས་འོ་དེ་བྲམ་ཟེ་གཉིས་ཀ་ག་ན་ཡོང་སྐྱག་ཟེར་མཁན་པོ་བདེན་པའི་དེ་ནས་དེ་རིང་ཚག་པ་མ་ན་ང་མ་ཧ་ལ་སེ་མ་ཡ་རེ་ཟླ་བ་བཞི་པའི་དུས་ཆེན་ཚེས་པ་15་ཡ་ཀ་འཕགས་པ་སྤྱན་རས་གཟིགས་བདེན་པའི་ཕེབས་སེ་ན། དེ་ནས་ད་ཁོང་དེ་ངོ་ཤེས་ན་འགྲུལ་ལེ་སྐྱོད་མཁན་ནང་དེ་ལ་ལོག་སེ་སྐྱོད་ཆ་སི་ད་མ་ན་རེ་བ་མ་ན་ཡོད་མེད་ཀྱག་མ་ན། ལ་འགག་སེ་ནོག་མ་ན་ཟོ་ཇི་ལ་ནང་མུ་ན་ལི་གཉིས་ཀ། ཡོད་པ་ཨི་བོ་ཁྱེར་ནང་མ་ན་ང་ཏང་མ་ན་ཁྱད་དུ་འཕགས་པའི་ཁྱེར་ནང་འོ་ཙོགས་སི་ང་ཏང་ད་ལུགས་ཤིག་བྱུང་ཀྱག་དེ་ཙ་ན་ག་ན་ཁྱེར་ནང་རྒྱལ་པོ་གྲགས་པ་འབུམ་མི་ཁྱེར་ནང་སྔ་ལམ་ནང་བཞིན་འཕགས་པ་སྤྱན་རས་གཟིགས་ཁྱེར་ནང་གཏི་མུག་ནང་ཕེབས་ཀྱག། འོ་དེ་ན་འཕགས་པ་སྤྱན་རས་གཟིགས་ཁྱེར་ནང་རང་བྱོན་འོ་མའི་སྤྲུལ་སྐུ་ཟེར། དག་ས་འཕགས་པ་སྤྱན་རས་གཟིགས་མ་ན་ཁྱད་དུ་འཕགས་པ་མ་ན་གཏི་མུག་ང་ཏི་ལ་དྭགས་ན་མ་ན་ཡོད་དོ་མེད་དོ་རྟེན་ཅིག་ཅིག་ཁྱེར་ན་གཏི་མུག་ང་འཕགས་པ་སྤྱན་རས་གཟིགས་ཡིན་ནོག། གསོལ་བ་སྙིང་ནས་བཏབ་ན། ཐུགས་རྗེ་མི་གཟིགས་ཤར་ནང་སྨོན་ལམ་མི་འགྲུབ་ཅན་ནང་། དེ་ནས་དེ་ཟུག་མ་ན་མེད་ཞུས་སེ་ནོག་མ་ན། དེ་ཕི་ཡ་གཏི་མུག་ང་འཕགས་པ་སྤྱན་རས་གཟིགས་ཁྱེར་ན་མ་སྐད་གྲགས་ཟེར་ནོག། ད་དེ་ཀར་རྒྱུད་དེ་ཡང་མ་ན་ཡང་རུང་མ་མང་པོ་མ་ན་མི་ས་ཡང་མོལ་ལ་མཛད་འདུག། ད་ཁོང་ཁྱེར་ནང་དཀར་ཆ་ན་ཁྱེར་ནང་རང་བྱོན་འོ་མའི་སྤྲུལ་སྐུ་ཁོང་སྤུན་བདུན་ཡོད་ཀྱག། སྤུན་གཅིག་གཅིག་ཁྱེར་ན་ཕ་ལན་ཡོད་ཀྱག། ར་མེ་གི་ཁྱེར་ན་འོ་མའི་སི་རེད་ཀྱག། དེ་ཀ་གཅིག་ཅོ་ད་རུང་མང་པོ་ཤར་འདུག། དེ་ཀ་ན་ཚང་ཀ་ཁྱེར་ན་ཤོར་ཀ་ནོག་གཅིག་གཅིག་གི་དག་ས་ང་ཏང་སྟག་སྣ་དགོན་པའི་ནང་གཅིག་གཅིག་བཞུགས་ས་ནོག། འཕགས་པ་སྤྱན་རས་གཟིགས་སྐུ་གཅིག་གཅིག། དེ་བའང་མར་རྩ་ཅན་ཐལ་ནོག་ཡང་། གཅིག་གཅིག་ཁྱེར་ན་ང་ཏི་གཏི་མུག་ང་མཁར་ལ་ཕེབས་ཀྱག་འོ་ཟུག་ཨ། དེ་ནས་གཅིག་གཅིག་ཁྱེར་ན་ང་ཞི་དག་ས་གཏི་མུག་ང་མཁར་རི་ཀ་ན་གཟིགས་ན་ཐིག་ད་རེ་རི་ངོ་ལ་གཟིགས་ན་ལྷོ་ཕྱོགས་ལ་དེ་ན་བྲག་དཀར་ཟེར་ཀ་ན་རི་ཡོད་ཀྱག། དེ་ན་འཕགས་པ་སྤྱན་རས་གཟིགས་ཅིག་ཅིག་བཞུགས་སེ་མཛད་འདུག་ཡིན་ན་ལེ། དེ་བོ་ཁེ་ན་ཡང་ད་ཅང་དཔེ་ཆ་ནང་དེ་ཟུག་ཡིན་ན་ཅང་མེད་ཀྱག་མ་ན་ཐོར་ལོ་ཚོར་ལོ་ཡིན་ནོག། དེ་ན་བཞུགས་མཁན་པོ་ག་ཟུག་སུ་བ་མཇལ་མཁན་ནོག་ཟེར་ན། ང་ཏི་ཡུང་ལེ་ཁར་གོག་པའི་མེ་མེ་ལེ་ཁེ་ན། མཛོད་རྩ་ལ་སྐྱོད་པིན་ན། ཧྲོ་ལོ་ཁྱོང་ང་སྐྱོད་པིན་ན། ཡ་ཅི་ཏོང་ཅིག་ཅི་ཁ་སྐྱོད་པིན་ན་འོ་དེ་བྲག་དཀར་རི་ན་སྐྱོད་དེ། བྲག་དཀར་རི་ན་སྐྱོད་དེ། ཡོད་པ་སང་ན། བྲག་དཀར་རི་ན་པད་དེ་བོ་ཞིག་ན་མ་ན་བྲག་གི་དེ་བོ་ཞིག་ན་མ་ན་བུང་ཆིལ་ཟེན་པད་པེ་བོ་རེ་རྔ་ནང་བུག་ཞལ་ནང་དུང་ནང་རྒྱ་གླིང་མ་ན་ཕུ་སེ་མ་ན་མེ་སྤར་རེ་ནག་ལོ་མ་ན་དེ་བོ་ཞིག་ན་འོ་དེ་བྲག་དཀར་རི་ན། དེ་རིང་མེ་མེ་ལེ་མ་ན་དུ་ཅི་ན་ག་ན་ཅི་ཚོ་ཡིན་ནག་དུ་ང་བསམ་སེ། མ་ན་ཉན་ནི་ཉན་ནི་ཉན་ནི་འཛག་སེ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 ་སྐྱོད་པ་སང་ན་འོ་དེ་བྲག་དཀར་རི་ན། དེ་ནས་མ་ན་བྲག་གི་དཀྱིལ་ན་སྒོ་ཞིག་འདུག་ཟེར་ཡང་ལོ་ཉན་ན་དེ་ཕག་སྒོ་ན་སྒོ་ཞིག་ཡོད་ཀ། དེ་སྒོ་ན་ཁེ་ན་པད་འོ་དེ་ན་ཡོད་ནག་ཟེར་ཡང་ལོ་དུང་ནང་རྒྱ་གླིང་ནང་ད་མ་ན་ད་སྒྲོལ་མོ་མ་ན་སྣ་ཚོགས་མ་ན། དེ་མེ་མེ་ལེ་ཁེ་ན་ཀུ་ལེ་ཡ་ནང་འོ་ལ་ཟུ་བ་སྐྱོད་བཏང་པ་སང་ན་པད་འོ་དེ་ན་འཕགས་པ་སྤྱན་རས་གཟིགས་སྐུ་བཞུགས་འདུག་ཟེར་རང་ཉན་ན་ལེ། པད་འཕགས་པ་སྤྱན་རས་གཟིགས་སྐུ་མ་ན་ཁོ་རང་དག་ས་ཉན་ན་གཏིང་མོ་སྒང་བཞུགས་མཁན་ནི་རང་བྱོན་འོ་མའི་སྤྲུལ་སྐུ་ཁོ་རང་ཙོགས་ཨ་བ་ལོ་ཀི་ཏེ་ཤོ་རེ་སྐུ་འོ་དེ་བྲག་དཀར་རི་ན་ཅིག་ཅིག་བཞུགས་འདུག་ཟེར་རང་དོ་ལ་མ་ན་མཆོད་མེ་མང་པོ་ཕུལ་ལེ་འདུག་ཟེར་རང་ལེ། མཆོད་མེ་དེ་མཆོད་མེ་ཕུལ་མཁན་པོ་བི་ལེག་ནག་པེག་འདུག་ཟེར་རང་། བི་ལ་ནག་པེག་ཁེ་ན་མཆོད་མེ་ཕུལ་འདུག་ཟེར་རང་ཡ་ནི། དེ་ནས་མེ་མེ་ཡ་རྡོ་སྦྱར་རེ་ན་པད་མེ་མེ་ལོག་སོང་སེ་མ་ན་ཡུལ་ལ་ཡོང་སེ། སུ་ཅིག་ཅི་ཡང་མ་ཤ་ད་འཕགས་པ་སྤྱན་རས་གཟིགས་པོ་ཁོ་རང་རང་ཡིན་ན་མཆོད་ཁང་ང་བཞུགས་སེ་ཁྱོན་བསམ་སེ། ཟོང་ནང་ཅི་ཏོང་མ་ན་ཅི་ཏོང་ཨ་ཀ་ན་ཁུ་རེ་ཁྱོང་ཆ་ད་ལྐོག་སེ་ཁྱོང་ཆ་ད་ཁུ་རེ་སོང་པ། དེ་ནས་དོ་ར་གནོད་པེག་ཅི་ཡོང་མེ་མེ་འོ་དེ་དེ་ན་བྲག་པའི་ན་བུད་ཡོང་སེ་མ་ན་པད་ཤ་ལུ་ཁང་ལུ་བ་སྒོ་སེ་མ་ན་གྲོངས་ཁ་ནོག་ཟེར་ཁན་ཡང་ཟེར་འདུག་ཡ། ད་དེ་ཚང་མ་ཅང་དཔེ་ཆ་ནང་དེ་ཚོ་ན་མ་ན་མ་ཚོར་ཁན་ཡིན་ནོག། ད་དོ་ཁེ་ན་མི་རེ་ཤད་འདུག་ཟེར་ཁན་མེ་མེ་རེ་དེ་ཟུག་རེ་ཤད་འདུག་མ་ན། དེ་ཚང་མ་ཅང་ད་དོ་ཏན་ཏན་ཡིན་ན་མེན་ན་དེ་ཚང་མ་མེད་ཀྱག་ཡ་ལེ། ཡིན་ནའང་འདི་ན་ཁོ་རང་གཏིང་མོ་སྒང་འཕགས་པ་སྤྱན་རས་གཟིགས་ཐོག་པོ་འོ་དེ་ན་འོ་ཁེ་ན་དག་ས་དེ་མེ་མེ་ལྷུན་ཕྲུག་བཞུགས་ཁན་ནི་མེ་མེ་སང་དེ་ན་མོལ་ལ་ཟ་དེ་ན། དེ་ནས་ཡང་མང་པོའི་ཀ་ན་ང་དེ་ན་འོ་དེ་རུངས་པོ་ཚོར། དེ་ཀ་སྔན་མ་ད་ཡང་སྣ་ཚོགས་སུ་འདུག། དག་ས་དེ་བོང་བོང་ལ་ཟེར་ཁན་དེ་ཙེ་རེ་ཟེར་ཁན་དེ་དེ་ཟུག་རེ་ཡོད་དེ་ནོག་པ། ད་དེ་ལྟ་ང་ད་དེ་ནང་ཁ་སེ་གཞུང་ངི་པར་མེད་ན་བོང་བོང་ལ་ཟེར་ཁན་ནི་ལེགས་ཡོད་དེ་ནོག། འོ་དེ་བོང་བོང་ལ་ཅི་ཡ་ཐོགས་ཁན་ནོག་ཟེར་ན། འོ་དེ་ཀ་ན་ཁེ་ན་བོང་བོང་འཕགས་པ་སྤྱན་རས་གཟིགས་ནང་འོ་དེ་ཨ་ཟུག་གུན་སྐྱོད་ད་མཇལ་ཁན་ནོག་ཟེར་ཁན་ནང་ཙེ་རེ་ཡ་ཟེར་ན་ཅི་ཡ་ཟེར་ནོག་ན་ཙེ་རེ་ལེ་ཙེ་ལ་འཕགས་པ་སྤྱན་རས་གཟིགས་ཁོ་རང་མཇལ་ཁན་ནོག་ཟེར་ཁན་ད་སྤེ་ར་མ་མང་པོ་ཟེར་འདུག། ཡིན་ན་ང་དེ་ཚང་མ་ཅང་ཨ་ཟུག་ཞིག་བདེན་གྱི་ཤེས་ས་མི་འདུག། ང་ཏང་ཁེ་ན་མ་ན་མ་ཕྲ་ཞིང་ཕྲ་བ་མེད་ན་དེ་ནས་ཨི་ཙོགས་སི་ཨ་ཟུག་ཞིག་གི་ཁོས་ཀྱི་རྒྱལ་རབས་ཟེར་ནང་ད་རྣམ་ཐར་ཟེར་ནང་དེའོ་ང་ཁེ་ན་མང་ཁྱ་ཤེས་ཆ་འོ་དེ་མེ་མེ་ལྷུན་ཕྲུག་མོལ་ལ་ཛད་ཁན་པའི་ཀ་ང་རག་ལ་སིན་དོ་ལ་མཉམ་པོ་མཉམ་པོ་ཁེ་ན་ཡང་ཡང་དོན་ན་མ་ན་འདི་ས་ཕྱི་མི་རྒད་པོ་རྒད་མོ་ཟེར་ར་ཙོགས་དེ་ཟུག་མ་མང་པོའི་ཀ་ན་ང་ཚོར། དེ་ནས་དག་ས་གཏིང་མོ་སྒང་འཕགས་པ་སྤྱན་རས་གཟིགས་པོ་དག་ས་བཞུགས་སེ་ནོག། སྔན་ལ་འདུ་ཁང་རྙིང་པའི་ནང་བཞུགས་སེ་པིན། ད་དག་ས་ཁེ་ན་སོ་མར་བརྩིགས་སེ་འདུ་ཁང་སོ་མའི་ནང་བཞུགས་སེ་ནོག། མ་ཁྱད་དུ་འཕགས་པ་མ་བྱིན་རླབས་ཅན་ནི་ནོག། ད་གཏིང་མོ་སྒང་འཕགས་པ་སྤྱན་རས་གཟིགས་ནང་རག་ལ་སེ་ཡང་རུངས་མ་མང་པོ་ཡོང་འདུག་ཡིན་ན་ལེ། འཕགས་པ་སྤྱན་རས་གཟིགས་ཡ་རང་བྱོན་འོ་མའི་སྤྲུལ་སྐུ་ཟེར་ར་ནོག། འཕགས་པ་སྤྱན་རས་གཟིགས་ཡ་སྤྱན་རས་གཟིགས་གསུང་བྱོན་ཟེར་ར་ནོག། འཕགས་པ་སྤྱན་རས་གཟིགས་ཡ་སྤྱན་རས་གཟིགས་སྐུ་ཤ་ལྷོན་པ་ཟེར་ར་ནོག། འཕགས་པ་སྤྱན་རས་གཟིགས་ཨི་ཀ་ནག་པེག་ཏིལ་ཏིལ་གྱི་ཡོད་ཟེར་ནོག་ཨི་ཟུག་ག། འོ་དེ་བོ་ཁེ་ན་ང་ཏང་གར་ཀོ་ནོ་པེག་ཡིན་ན་ད་པེག་ཡིན་ན་བེ་མ་པེག་ཡིན། ཁོང་ཅིག་མཇལ་བ་སྐྱོད་ཡིན་ནང་ག་རེ་དུ་སྐུ་ཤ་ལོན་པ་ཡིན་ནོག་ལོ་པ་ཡིན་ན་ཧེ་ཟེར་ནང་ཨི་ཟུག་ཅོས་སེ་ཟུག་ཨི་ཟུག་ཅོས་བཏང་པ་ཅིག་མེར་བ་སྐག་ཟེར་འདུག། ཡ་ལེ་འོ་དེ་ཀ་ཏིབ་སོང་སེ་འོ་དེ་ནག་པོ་ཡོད་ནོག་ཟེར་ཁན་ཅིག་ཞུ། དེ་ནས་དེ་ཙ་ན་ཁེ་ན་མང་ཁྱ་འཕགས་པ་སྤྱན་རས་གཟིགས་ཡ་ཁེ་ན་གསུང་བྱོན་ཁན་ནི་མ་ན་སྤེ་ར་མ་ན་མང་པོ་འདུག་མ་ན་དེ། དེ་ཙ་ན་སྐོབ་གཉེར་བསོད་ནམས་ཟེར་ཁན་ཅིག་མ་ཀ་ཆི་ནང་མ་སྐྱ་ལ་ཛད་དེ་མ་ན་འཕགས་པ་སྤྱན་རས་གཟིགས་འདུ་ཁང་ཀ་ཆི་ཛད་དེ་མ་ལག་མོ་ཛད་དེ་མ་དད་པ་དམ་ཚིག་ཅན་ནི་སྐོབ་གཉེར་ཅིག་སྐོབ་གཉེར་བསོད་ནམས་ཟེར་ཁན་ཅིག་ཡ། སྐོབ་གཉེར་བསོད་ནམས། ལུ་གུ་ལ་མེ་ཏོག་ཡ་སོ་བ་ཟེར་ཁན་ཅིག་ན་ཡང་སྟོད་ལ་སྙེ་མ་མང་པོ་བིང་སོ་བ་ཟེར་ལན་པོ་གཉིས་འཕགས་པ་སྤྱན་རས་གཟིགས་གསུང་བྱོན་ནས་སྐོབ་གཉེར་བསོད་ནམས་བྲིས་པིན་ཟེར་ཁན་ནི་ཡང་འོ་དོ་ཙོགས་སི་ཐོ་ལོ་འདུག་ཉེ་རང་ལེ། དེ་ནས་ཁེ་ན་མང་ཁྱ་འཕགས་པ་སྤྱན་རས་གཟིགས་ཀ་དད་པ་ཁེ་ན་པད་ ཁོ་རང་མ་ན་དད་པ་མ་ན་རྩེ་གཅིག་གི་དད་པ་ཁེ་ན་མང་ཆེ་ཁེ་ན་ང་ཏང་དག་སའི་གར་ཁོན་ད་ཨ་ནུ་པ་བེ་མ་དེ་ཚང་མ་པ་ཁོང་གི་མི་ཚང་མ་ང་ཏང་ད་ཁོང་མ་ང་ཏང་མ་དད་པ་ཀྱང་མ་ན་འཕགས་པ་སྤྱན་རས་གཟིགས་ཀྱང་མ་ན་རྩེ་གཅིག་གི་དད་པ་མ་ན་ཅང་ཁོ་རང་མ་ན་ཨ་ཟུག་མེད་ཁན། དེ་ནས་ཁོང་ཅི་སྨོན་ལམ་བཏབ་ན་འགྲུབ་པ་ནོག་ཟེར་ནོག་མ་ན་ལེ། མ་ན་སྤེ་ར་འདུག་ཉེ་ན་ལེ། ད་བེ་མ་པེ་ཡིན་མིན་གར་ཁོན་པེ་ཡིན་མིན་གང་བོ་པེ་ཡིན་མིན། ཁོ་རང་ཁྱིམ་མཚེས་པ་གཉིས་གཅིག་གཅིག་པོ་བ་ང་ནི་གཏིང་མོ་ང་འཕགས་པ་སྤྱན་རས་གཟིགས་མཇལ་ལ་ཆེད། ཁྱེད་རང་ཆ་མེད་ལ་ཟེར་པ་སང་ན། ཆ་ཆ་ཤི་ཡང་རག་པ་ང་མ་ན་ད་ང་མནའ་མ་ཅོ་སའི་བློ་འདི་བརྩེགས་སོང་། ང་ཕྲུ་གུ་མ་ན་མ་ཡོངས་མ་ན། ང་འཕགས་པ་སྤྱན་རས་གཟིགས་ཡ་ཁྲུས་ཡིག་རང་རྩོད་པ་ཆ་ཆ་རག་པ། ང་མ་ན་ཆར་གོ་ཆ་རག་པ། ཆ་ཉན་ཆ་མི་རག་ད་ཆ་མི་རག་པ་ཅི་ཡོད་པའི་ཡང་ལ་ཞིག་ཁག་ཅན་ནི་བིང་པ། ཁྱེད་རང་ཆེད་ད་ཟེར་པ་ང་ནི་ཆེད་ཐོ་ར་ལ་ཟེར་པ། ཡེ་ནས་ང་འཕགས་པ་སྤྱན་རས་གཟིགས་ཡ་ང་རྟགས་ཤིག་ག་རིན། རྡོ་ཁུ་རེ་ཁྱེར། མེད་ཁ་མེད་ང་ཁྲུས་ཡིག་གཏོང་ཟེར་རེ་ཐག་བཅད་དེ་མ་ན་ངའི་བློན་པོ་ཁྲོ་བཅུག་ཡིན་ན་ཁྱེད་རང་ཟེར་པ། ཐིག་ར་ཐིག་ར་ཁྱེད་རང་རྟགས་པོ་སྡོད། ང་ཐོ་ར་ལ་ཆེད། ང་ཁྱེད་རི་བློན་པོ་འཕགས་པ་སྤྱན་རས་གཟིགས་ཡ་ཁྲོ་བཅུག་ཡིན་ཟེར་པ། དེ་ནས་ཨི་ཡ་ཟུག་པོ་འོ་དེ་སྡིག་པ་རིག་ཕྲུ་གུ་མེད་མཁན་པོ་ཆ་མ་ཡིན་ཁོ། ཁོ་ཁེ་ན་མུ་ལག་ཟེར་འདུག་པ་ལེ། ང་ཏང་ཉུང་མ། ཉུང་མ་ཟེར་ནོག་པ་ང་ཏང་མུ་ལག། མུ་ལག་བདུན་ཉུང་མ་བདུན་ར་ཏེ་གར་རྒྱུས་སེ། དོ་ལ་སྐེ་ཅེག་ཅོས་སེ། ཁུ་རི་ཡ་ཁྱིམ་མཚེས་པ་བོ་མེ་ན་བཏང་སྐྱག། དུ་འཕགས་པ་སྤྱན་རས་གཟིགས་ཡ་གཏོང་། ངའི་ཕྱོགས་ན་ང་སྐལ་ཟེར། འཕགས་པ་སྤྱན་རས་གཟིགས་ཡ་ཟེར་དེ་རེ་ཨ་རེ། བརྗེད་མ་བརྗེད་པ། ང་མེད་ཁ་མེད་ཁྲུས་ཡིག་གཏོང་ཟེར་ཟེར་ཧེ་ཁ་བར་དར་དེ་རེ་ཨ་རེ་ཡ་ངའི་མུ་ལག་པོ་ངའི་འདི་ཨ་ཟུག་པོ་སྐྱེས་པོ་འཕགས་པ་སྤྱན་རས་གཟིགས་ཡ་འདི་ཕྱག་འབུལ་པོ་ཕུལ་ཟེར་རེ་བཏང་སྤ་སང་ན། འོ་དེ་དེ་ཁྱིམ་མཚེས་མ་ཡོང་སེ་རྩིས་མོ་འཕགས་པ་སྤྱན་རས་གཟིགས་འདུ་ཁང་ཟེར་འདུག་ཟེར་ཨ་ནོག་ལེ། ཡ་དེ་རེ་ཨ་རེ་འཕགས་པ་སྤྱན་རས་གཟིགས། དུ་ང་ཅི་ཁོ་ཁྱིམ་མཚེས་པའི་ཕ་ལ་རིང་མོ་སྐྱེས་ན་ཉེ་རང་འདི་མུ་ལག་བདུན་པོ་ཕྱག་འབུལ་ལ་བཀལ། ཁོ་བ་ཕྲུ་གུ་མེད། ཁོས་ང་ནང་ལོན་དང་ཐག་བཅད་དེ། ཁོ་བ་ཁྲུས་ཡིག་གཏོང་ལོ་ཁ་བར་དར་དེ་རེ་ཧེ་སྟིང་ན་ནི་ཡ་ང་ཟེར་ར་མི་འདག་མ་ཟེར། བརྗེད་འདུག་ཡང་། ཁོ་ནི་མེད་ཁ་མེད་གཏོང་ཟེར་རེ་ཟེར་ན་ཕྲུ་གུ་ང་ནི་ཁོའི་དེ་ལྟོགས་ངེ་ན་ཁྲོ་བཅུག་སེ། ཁོ་བ་ཕྲུ་གུ་གཏོང་ཁ་བར་དར་ཡང་སྟིང་ན་ཡང་ང་བརྗེད་མ་ཟེར་མ་ཟེར་དེ་རེ་ཧེ་ཟེར་འདུག་ལོ། དེ་ཟུག་ག་ཁོང་པད་པད་མ་ན་མ་ན། ང་ཏང་མི་ག་མི་ཡ་མི་ནང་མི་ཡ་སྤེ་ར་བཏང་ཙོགས་ལ་པད་དེ་ཟུག་ག་ཁོང་ཨ་ཟུག་སྤེ་ར་བཏང་ནོ་འཕགས་པ་སྤྱན་རས་གཟིགས་ཡ་རེ། བཏང་སྤ་བཏང་ན་འོ་དེ་ཉུང་མ་མུ་ལག་པོ་ཁོ་བཏང་སྤ་ཨ་ལ་ཁི་ཁོ་ཕྲུ་གུ་ཡོང་སྐྱག་ངེ་ན་རེ་ཕྲུ་གུ་འབྱོར་སྐྱག། རེ་ཕྲུ་གུ་འབྱོར་རེ་སྟིང་མ་ལོས་ག་སྟོབས་ཅིག་ཕྲུ་གུ་རྡོབ་རྡོབ་ཅིག་སོང་སེ། ཁོ་རང་མག་པ་ནང་མནའ་མ་གཉིས་ཀ་སྦྱིན་མ་གཉིས་ཀ་ཕྲུ་གུ་ཁུར་རེ་ད་ཁོ་རང་འཕགས་པ་སྤྱན་རས་གཟིགས་སལ་ཁན་ནི་ཁོ་རང་ཅིག་མདུན་པ་ལ་ཅིག་ཁྱེར་ར་རྒྱལ་ཟེར་པ། ཁོ་རང་གཉིས་ཀ་ཡོང་སྐྱག་ལོ་ལེ། ཡོང་སེ་འཕགས་པ་སྤྱན་རས་གཟིགས་འདུ་ཁང་སླེབས་སེ། ཨ་ལེ། མག་པ་ཕྲུ་གུ་མདུན་པ་ལ་ཁུར་རེ། ཡ། འཕགས་པ་སྤྱན་རས་གཟིགས། ཡ་རང་སལ་པའི་ཕྲུ་གུ་དེ་ཟེར་པ་འགྲམ་ནས་སོ་མ་ན་ཀུ་ཅེ་ནི་མ་ན་ཧྲེན་མི་ཀ་ཕངས་སྟངས་ཟེར་ར་ལོ་མ་ན་ཡ་ལྟོ་སང་ཁྱེད་རང་ཐང་ཀའི་ཕྲུ་གུ་རྡོབ་ཅིག་སོང་སེ་ཟེར་རེ། འོ་ཙོགས་ལ་ཁེ་ནང་མ་ན་མང་པོ་གསུང་འབྱོན་མཁན་ནང་འདི་ཟུག་ཡི་ཟེར་ལོ་འདུག་མ་ལབ་མ་ན་འདུག་ཡ་ལེ། མ་མང་པོ་ཞུ་ཆ་འདུག་སྐྱོད་པ་སང་ན་ད་འོ་དེ་འོ་ཁེ་ནང་དེ་ནི་ང་ཏང་གཏིང་མོ་སྒང་འཕགས་པ་སྤྱན་རས་གཟིགས་ཁེ་ནང་ཐག་ཆོད་དེ་མི་བཞེངས་སེ་མེན། ཕི་ལོག་ན་མ་ན་ཡང་ཁོ་རང་ཁྱད་མཚར་མ་ན་བསྟན་མི་ཤེས་ཤ་ཧ་མི་གོ་ཅ་སི་མ་ན་ཁོ་རང་ཚུལ་ཞིག་ཡིན་ན། འཕགས་པ་སྤྱན་རས་གཟིགས་ཁེ་ན་གཏིང་མོ་སྒང་རྒྱལ་པོ་གྲགས་པ་འབུམ་ལྡེ་ཕྱག་ག་སླེབས་སེ་དག་ས་ཚག་པ་བཞུགས་སེ་ནོག། དེ་ཕི་ཡ་མ་ན་མ་བྱིན་རླབས་ཅན་ནི་ནོག། ད་ཕྲུ་གུ་མེད་མཁན་ཅི་མེད་མཁན་ན་མ་ན་འཕགས་པ་སྤྱན་རས་གཟིགས་ཡ་སྐོར་ར་བརྒྱབ་ན་མ་ན་ཕྲུ་གུ་མ་ན་མི་སལ་ཆ་མ་ན་ཡོད་མེད་ཟེར་ནོག་མ་ན། མང་ཆེ་ཁེ་ན་ཕྲུ་གུ་དེ་ནང་ཁེ་ན་ཏེ་གཏིང་མོ་སྒང་ང་གྲོངས་མཁན་པོ་གང་མ་མང་ཆེ་ཁེ་ན་ལོག་སེ་སྐྱེ་མཁན་ཅིག་རང་ཆ་རུ་ཉེ་རང་ལེ་མ་ན། ང་ཏང་ཡང་སྲིད་ཡོང་སོ་ཟེར་ཅ་མེད་ན་ལེ། གྲོངས་མཁན་མང་པོ་ཅི་སུ་གྲོངས་སེ་ནང་ཡང་ཅི་ཁྱིམ་མཚེས་པེག་དེ་འོང་ཤེས་མ་མང་པོ་མ་ན་ཕྲུ་གུ་ཁེ་ན་ཡང་གོ་མ་ན་སྐྱེ་ཆ་ཉེ་རང་ལེ། ད་ང་རང་རང་ཟེར་ན་ང་རི་བུ་ཚ་ཁེ་ན་ང་ཏང་གཏིང་མོ་སྒང་ཏུར་ཏུ་པི་ཨ་ནེ་དཔལ་ཟེ་ལེ་ཟེར་མ་ན་བྱང་ཆུབ་སེམས་དཔའི་ཨ་མ་ལེ་བཞུགས་སེ་པིན། ཁོང་གི་སྐུ་སྐྱེ་ཟིན་ངའི་ཕྲུ་གུ་ངའི་ནོ་ནོ། ཡ་རྒྱ་ནག་ཙོགས་ལ་ཁེ་ན་དག་མ་ན་མང་པོ་དོ་ཙོགས་སི་ཨ་ཟུག་ཆེ། དེ་ནས་སྲས་རིན་པོ་ཆེ་ཞུ་བ་ཞུས་ཀྱག་གཏིང་མོ་སྒང་པ། དེ་གཏིང་མོ་སྒང་མ་ན་གྲོངས་མཁན་མང་པོ་རྒྱ་ནག་གཏིང་མོ་སྒང་ཕྲུ་གུ་སག་སྐྱེ་རུག་དེ་ཅི་ཨ་ཟུག་ཤིག་ནོག་པ། ད་ཁྱེད་ཅག་རང་བཞིན་ནི་ཁེ་ན་མ་སོ་ལེ་ཅན་ནི་ནོག། སྟག་ན་འཕགས་པ་སྤྱན་རས་གཟིགས་བཞུགས་སེ་ནོག། དེ་ནི་ཁྱེད་ཅག་འཕགས་པ་སྤྱན་རས་གཟིགས་བྱིན་རླབས་ནང་དད་པ་དམ་ཚིག་མ་མང་པོ་རྒྱལ་ལ་ཡོད་ཀ་ལ་ཁྱེད་ཅག་སྨོན་ལམ་རེ་བཏབ་པས་ད་ཅི་བེད་ང་འཕགས་པ་སྤྱན་རས་གཟིགས་ཁོ་རི་ཞབས་ཞོག་ག་ང་རང་ལོག་སེ་འོང་ཞིག་འདི་ནས་རང་རང་སྐྱེ་ཞིག་ཟེར་རེ། གང་འོ་ན་སྨོན་ལམ་རེ་བཏབ་གོ་ཆོད་ན་དད་པ་ཡོད་མཁན་དེ་ལོག་སེ་འོང་སེ་ཡིན་འགྲོ་མོ་ལེ་ན། ལ་ས་རི་ཧྲ་རིན་པོ་ཆེ། དགའ་ལྡན་ཁྲི་ཟུར་རིས། འོ་དེ་མོ་ལ་ཙ་ནས་ནང་། ཁྱེད་པ་མ་མང་པོ་མ་ན་ཡང་འོ་དོ་ཙ་ཨ་ཁོང་ཕ་ལ་རིང་མོ་ཁོང་ཨ་སྐྱེ་སོག་ཁོང་ཕ་ལ་རིང་མོ་ཁོང་ཨ་སྐྱེ་སོག་ཅིག་ཅིག་རིང་མོ་ཨ་རུ་སྐྱེ་སོག་ཅིག་ཅིག་རིང་མོ་འདི་རུ་སྐྱེ་སོག་མ་ན་མ་ན་ཧ་ལ་ཤ་ཟིག་ན་ལེ་མ་མང་པོ་མ། ང་རི་ངའི་བུ་ཚ་ནོ་ནེ་ཐོག་པོ་ཟེར་ནང་མ་ན་ཡང་ཡག་ཤིག་ཞུ་ན་མ་ན་བདེན་མི་ཤེས་ཤ་ཟིག་མ་ན་མ་ན་ཨེ་ནི་ང་དོ་སང་སྔན་ལ་མི་གྲོངས་སེ་སྟིང་ན་ཡང་སྐད་ཆ་པ་མ་ཧྲན་ཏེ་ད་དམ་ཤི་ཨ་ཟུག་མེད་པིན། དག་ས་མ་ཧྲན་ཏེ་ད་པ་རག་མ་ན་མ་ན་ང་མ་ན་ཅང་མ་ན་དེ་ན་མ་ན་ཨ་ཟུག་མ་ན་མི་འདག་ངེ་ན་མ་ན་ཅི་ཟེར་ཤེས་ད་ང་ད་རྣམ་རྟོག་མ་ན་མི་འདག་མ་ན་མ་ཧ་ལ་ཤ་ཟིག་ཡོད་མ་ན། སྤེ་ར་མ་ན། སྐྱོད་པ་སང་ན་ད་འོ་དོ་ནོག་ཡ་ལེ། དེ་ནས་རྒྱ་ནག་རྒྱལ་པོ་གྲགས་པ་བུད་མེད་དུས་ཁོ་རང་དེ་ནས་དེ་ཀ་བྱམས་པའི་སྐུ་བརྙན་མ་ན་ཐོག་ཚད་གསུམ་པ་བཞུགས་ས་ནོག་རྒྱལ་བ་བྱམས་པ་མེ་ཏྲི་ཡ་བུདྡྷེ་དག་ས་འཕགས་པ་སྤྱན་རས་ལྷ་ཁང་ནང་དེ་རྒྱལ་པོ་ལ་ལྷ་ཁང་དམར་པོ་ཟེར་རེ། ཡང་དེ་ན་བརྒྱ་ཕྲག་14་པ་ཁོ་རི་ན་བཞེངས་ཐད་མཁན་བྱམས་པ་བཞུགས་སེ་ནོག་མ་ན། མ་ཚར་ཅན་མ་ཚར་པོ་མ་ཅན་བཞུགས་སེ་ནོག་ཡ་ལེ། དེ་ནས་གཏིང་མོ་སྒང་ཅི་ཡ་ཐོགས་སེ་ནོག་ཟེར་ན་མིང་པོ། གཏིང་ཟེར་ན་ཟེར་ཆ་ལ་ཁེ་ན་ཡུལ་པ་ཡུལ་མི་ཡུལ་པ་ཚང་མ་ཁེ་ན་ཡོག་ན། པ་ཡུལ་འབངས་འཁོར་གཡོག་ཚང་མ་ཁེ་ན་ཡོག་བ་གཏིང་སེ་སྒང་ཟེར་མཁན་པོ་དག་སེ་འོ་དེ་ག་ཀ་ཁེ་ན་དག་ས་ཁ་རེ་སྒང་། སྒང་མེད་ནི་མཐོན་པོ་ཟེར་ནོག་ཕ་ལ་ད་སྒང་། དེ་ཀ་ཁེ་ན་རྒྱལ་པོ་བཞུགས་པ་དོ་ནང་གཏིང་སྒང་ཟེར་ནོག་ཟེར། གཏིང་ཅིག་ན་ཡིན་ནི་ཡང་སོག་པོ་ནང་དེ་སང་དམག་ཁེ་ན་དོ་བན་འདུག་པ་སང་ན། དེ་ནས་དེ་གཏིང་མོ་སྒང་ཡིན་མ་ན་རྒྱ་གྲོང་པོ་གང་མ་དེ་ནས་རྒྱལ་པོ་སྟག་ག་སྟེགས་སེ་ཁྱེར་རེ། དེ་ནས་ཐ་མ་བཞུགས་སེ་རྒྱ་ནག་ལྕགས་རིའི་སྐོར་རེ་པད་ཁོ་རང་རྐྱང་ས་ལེ། དེ་ནས་དེ་རྒྱ་གྲོང་པོ་གང་མ་མཁར་པོ་ལ་ཀིར་སྐོར་རེ་རྒྱབ་མདུན་ཚང་མ་ན་མ་ན་གཏིང་མོ་སྒང་རྒྱ་གྲོང་པོ་གང་མ་ཡེ་ནས་ཡང་དུས་ཅིག་ཅི་ཡ་ཁེ་ན་དེ་ནས་སྟག་འོ་དེ་སྒང་ཁོ་རི་ཀ་སྟེགས་པིན་ཟེར་ནོག་ཡིན་ན་ལེ། དག་ས་ད་ཁོ་མ་ན་ད་ཅིའུ་ག་ད་མ་དེ་ཙ་ན་ང་ད་ཤེས་མ་ཤེས་པི། དེ་རྐྱང་ནང་དེ་ཚང་མ་མ་ན་ཤིག་སེ་མ་ན་དིང་དིང་བཅོས་སེ་མ་ན་མེད་མཁན་བཅོས་པ། དེ་མེད་ན་མ་ན་མ་ན་ཧ་ལ་ཤ་བཅོས་པ་རེད། དེ་ཙ་ན་ཟེར་རང་ཟེར་འདུག་དུ་ཕ་ལ་ནིང་མེ་ནང་ཡིན་ནོག་དུ་རུད་པི་ནང་ཡིན་ནོག་དུ་ཅི་ཤི་ནིང་མེ་ནང་ཡིན་ནོག་ཟེར་མ་ན་རྒད་པོ་རེ་ཤ་ཆ་འདུག་ངེ་ན་ལེ། དེ་ནས་ཨ་བོ་ཕྱོགས་ན་རྒྱ་པོ་ན་ཁེ་ན་ང་ཏང་ལར་ཚ་ཟེར་ནོག་པ། དེ་ན་ཁེ་ན་དེ་ཁོ་རང་འོ་དེ་རྫོང་པོ་རྫོང་ཟེར་ནོག་པ། ད་ང་ཏང་ཕོརޓ་ཀི་ལ་ཀི་ལ་ཟེར་དེ་ནོག་དེ་ཚང་མ་ཀི་ལའི་ནང་ཁུག་ག་ཆུད་དེ་ནོག་དེ་ནས་ཕྱོགས་ཚང་མ་ལ་པིའུ་ཟེར་ནོག་པིའུ་ཟེར་ན་ང་ཏང་དག་ས་ད་སན་ཏྲི་འདུག་ཅེས་སི་མོར་ཆ་པི་ཀེཊ་ཟེར་ནོག་པ། འོ་དེ་པིའུ་ཚང་མའི་ནང་ཁེ་ན་སན་ཏྲི་འདུག་ས་གི་ན་ལེ་རྒྱབ་ན་པིའུ་མང་པོ། དེ་ནས་ཨ་རྡོ་ལོག་ཤིག་པོ་ན་མ་ན་ཨ་ལར་ཚ་ངོས་པོ་ན་དག་ས་ཧོས་པི་ཊལ་ཡིན་ནོག་ཡིན་ན་ཨ་ཡོག་པོ་ན་མ་ན་ཁོ་རང་རྐྱང་ཡིན་ན་མ་ན་ཁོ་རང་སེད་བཏང་མཁན་ནི་རྐྱང་རྐྱང་ངོ་ནི་ན་སེད་དི་ཤིང་བཏང་སེ་ཡིན་ན་ལེ་དག་ཙོག་ད་རུང་ཡང་མ་ན་ཁོ་རང་ང་ད་སེ་མེན་ཅི་ནས་ནི་ཅང་ཡིན་མིན་ནོག་དེ་ན་བབས་སེ་བབས་སེ་སོང་སེ་ཆུ་དོང་ཟེར་ནི་ཡོད་པིན་ཡིན་ན་ལེ་ཡོག་པོ་ན་ཆུ་ཁྱོང་ས་ར་དེ་ན་ཆུ་ཁྱེར་ར་ཀྱག་ཆུ་དོང་པོ་དེ་ང་ཅག་ཆུ་ཀུན་ཙ་ན་ཆུ་དོང་པི་ན་མ་ན་མ་ན་ཡུག་ཤན་ཆུ་དོང་པི་ན་ཆ་ཅན་མ་ན་ཅི་ཡ་ཆ་ཅན་ཟེར་ན་ཕོར་གོ་ནི་ཅར་ཀྱག་ཁྱོང་ཆ་ཅན་ཡ་ལེ། ཕོར་གོ་ནི་ཅར་ཀྱག་ཅི་ཕི་ཡ་ཁྱོར་གོ་ས་ནོག་ཟེར་ན་ཨམ་ཅི་ཡ་བཅུག་པ་ཟེར་འདི་ཀུན་ན་མ་ན་དེ་ཅི་དོང་རེ་ཡ་འདི་མ་ཀ་འདི་ཟུག་ཡོད་ན་དོ་ཕོར་གོ་ནི་ཅར་ཀྱག་དེ་ནི་བཏང་སེ་མ་བཅུག་པ་ཟེར་བཅུག་འདུག་འོ་དོ་ན་ང་སླེབས་ཤེས་སུ་འོ་དེ་ན་ཕོར་གོ་ནི་ཅར་ཀྱག་ཁྱོང་བ་ལ། སྐམ་པོ་དེ་ལྕགས་འདུག་མི་འདུག་དེ་ན་མ་ན་ཆུ་དོང་མ་ཆོན་ཟེར་རེ་མེད་ན་ཟེར། སྟིང་ན་ན་ནིང་དེ་རིང་སང་ལོ་བཞི་ལྔའི་སྔན་ལ་དེ་ཡོག་པོ་ན་ལམ་འགྲོ་ཙ་ན་དེ་རེ་དེ་ན་ཨ་སིད་ལ་མ་ན་མ་ན་སེ་ཐིལ་ལ་མ་ན་ཐེམ་སྐས་བབས་སོ་ཏ་ན་དེ་ཡོག་ག་ཁེ་ན་བརྟན་པའི་ཆུ་དོང་ཡོད། དག་ས་གི་ཅ་ན་མཇལ་དོའང་མཇལ་ཆ་ཡོད་དེ་ནོག་མ་ན། ལམ་མི་ཡོག་པོ་ན་མ་ན་སེ་ཐིལ་ན་མ་ན་ཆུ་ཁོ་རང་ཨ་སིད་དི་ཆུ་དོང་ཁོ་རང་ཆུ་ལགས་མོ་མ་ན་ཧ་མི་གོ་ཆ་ཆུ་གྲང་མོ་ན་སིལ་མོ་ལགས་མོ་དོ་ལ་ཁེ་ན་སེ་ཐིལ་ན་མ་ན། པད་སེ་ན་ཁེ་ཆ་ཆ་འདུག་དོ། རྒྱ་པེ་ཏུ་སི་ཨ་སིལ་ཆུ་དོང་ཡིན་ཀྱག་དག་ས་ཟི་ཡ་མཇལ་ན་འགྲིག་ཆ། ཡ་ཨེ་ནི་དེ་ཀ་ན་ཁེ་ན་ང་ཏང་དག་ས་གཏིང་མོ་སྒང་མཁར་མཇལ་ལ་སྐྱོད་ན་དེ་ནི་ང་ཏང་དག་ས་ཧོས་པི་ཊལ་ལི་ཙ་ན་སྐྱོད་ད་ནོག་དེ་ཀ་ན་ཁེ་ན་ང་ཏང་ལོ་ཙཱ་བ་སྐུལ་ཡོད་ཀྱག་དེ་ཀ་ན་ང་ཏང་ཨ་ནེ་ཚང་མའི་དགོན་པ་བཞུགས་ས་ནོག་དེ་ཀ་ན་ཁ་ཏང་སྐྱོད་ན་ཁེ་ན་ང་ཏང་སེ་སྐར་མ་དགོན་པ་སླེབས་པ་ནོག་ཡང་འབྲི་གུང་བཀའ་བརྒྱུད་དི་མ་དགོན་པ་སྔན་མའི་དགོན་པ་མ་ན་དགོན་རྙིང་ཡང་བཞུགས་ས་ནོག་མ་ཤུག་པ་ཆེན་མོ་ནང་ད་དག་ས་དགོན་པ་སོ་མ་མ་ན་ཁྱད་དུ་འཕགས་སོ་མ་ན་ཁོ་རང་བདེ་མོ་ཡིད་དུ་འོང་བའི་དགོན་པ་ཡང་སོ་ནོག་ད་ན་ང་ཏང་ཟླ་བ་དྲུག་པའི་ནང་དུས་མཆོད་དང་ཡོད་དེ་ནོག་དེ་ཀ་ན་དགོན་པ་ཁ་ཏང་མ་སྐྱོད་ད་དེ་ནི་ཡས་པ་ཕྱོགས་ལ་ཀྱོག་སེ་སྐྱོད་ན་ཨེ་ནི་གོ་མ་བྱམས་པ་མཇལ་ལ་ནོག་དེ་ཏེ་ན་གཏིང་མོ་སྒང་མཁར་མཇལ་ལ་ནོག་ ཡོད་པ་ཚང་མ་ཨི་ཙོགས་ཤིག་གི་ང་ཚོར། ངེད་ཅག་ན་གཏིང་མོ་སྒང་ངི་མཁར་ནང་འཕགས་པ་སྤྱན་རས་གཟིགས་སྐོར་ལ་ད་རུང་ཞིབ་གསལ་ཏན་ཏན་ཁོང་ངི་རྣམ་ཐར་ནང་འདི་ཟུག་མཇལ་ལིན་བསམ་ན་ང་ཚོར་ཆ་ལ་གཏིང་མོ་སྒང་ཧི་རྩེ་རེ་ཕྱིར་པོ་ནི་མཱས་ཊར་ཟུར་པ་དགེ་རྒན་ཟུར་པ་ཚེ་རིང་རྡོ་རྗེ་ཆ་ག་ཨི་གཏིང་མོ་སྒང་འཕགས་པ་སྤྱན་རས་གཟིགས་སྐོར་རི་དཔེ་ཆ་འདུག་ཟེར་རེ་ང་ཚོར། ང་ལན་མང་པོ་ཁོང་ངི་ཕྱག་ན་ང་དེ་དཔེ་ཆ་ཁྱོངས་སེ་སིལ་ཡིན་བསམ་པ། མ་ན་ང་དོ་ལ་ཏུ་ཤི་ཡང་མ་ཐུབ་དེ་ཟུག་ཤིག་མ་ན་མ་ན་མ་ན་མ་ཡན་མ་ན། དེ་ནས་འོ་དེ་མ་ཧྲ་ཚེ་རིང་རྡོ་རྗེ་ཆ་ག་དེ་ནས་ཨ་སི་ལ་བདེན་པའི་ཡང་འཕགས་པ་སྤྱན་རས་གཟིགས་སྐོར་རི་རྒྱལ་རབས་ཅིག་དེ་ནས་དཔེ་ཆ་འདུག་ཟེར་རེ་ཚོར་ཡོད་ད་མེད་ནི་ཅི་ཤེས་ང་ནི་ཡང་མ་མཇལ། འོ་དེ་ན་ཡང་ཅི་ཡོད། ང་དག་ས་ང་རང་ང་ཚོར་མཁན་ང་ཞུ་མཁན་པོ་ཡོད་ད། ཡ་དོ་བ་སང་ཡང་ང་ཏང་ཞལ་ལྟ་ཡང་སོ་མ་རེ་ཡོད་ད་ག་ཟུག་ཡོད། དེ་བོ་མཇལ་མ་ཐུབ། མཇལ་སུ་ག་ལ་མ་ཧྲ་ཚེ་རིང་རྡོ་རྗེ་རང་ལ་འོ་དེ་དཔེ་ཆ་ཐོབ་ན་གཟིགས་ས་ད། དེ་ནས་མོལ་ལ་ད། དེ་ནས་ང་ཏང་ཨི་ང་ཟེར་མཁན་འདི་ག་སྣ་འཛོམས་ཅོ་ཅེས་སི་དེ་ཀ་ཐབས་ཡོད་ན། དེ་ནས་ང་ཏང་ཅོ་ན་མ་རྒྱལ་ལ་སྐྱོད་ཅ་ནོག། སྐྱོད་པ་སང་ན་ངེད་ཅག་ཚང་མ་ལ་ཨི་བི་ཌིའོ་གཟིགས་ཤ་ལ་སྙིང་ཐག་པ་ན་ཐུགས་རྗེ་ཆེ་ཇུ་ལེ། སུ་ག་ལ་དག་ས་ང་ཟེར་མཁན་པོ་མེད་ན་ཡང་འདི་ཀ་སྣ་འཛོམས་ཅོ་ཉན་ཅེས་སི་ཐབས་ཡོད་ན་ངེད་ཅག་ག་དེ་ནས་ཅི་གཏོང་ཞལ་ལྟ་ཚོར་ཡོད་ན་མོལ་ལ་མཛད། ང་ཏང་ཨི་བོ་མང་ང་བདེ་མོ་མཛད་དེ། ཡང་ཨི་ན་ཁེ་ན་མེད་མཁན་ཐ་ལེ་ཆ་མཁན་ཡང་མ་བཟོབས་མཁན་འདི་ཟུག་ཡོད་ན་དེ་བའང་འདུག་མ་འགྲིག་ཡང་ནོ་མོལ་ལ་མཛད། ཅི་ཟེར་ན་ཨི་བི་ཌིའོ་ཅོ་ཅེས་སི་དོན་དག་པོ་ང་རང་ཤེས་མཁན་གྱི་ང་ཤེས་སེ་ཟེར་རེ་མེན། ང་རང་ཤེས་མཁན་གྱི་ཡང་ན་སྐུ་མདུན་ལ་ཕུལ་ལེ། དེ་བོ་ཁེ་ན་མང་ང་བརྟན་པོ་ཅོ་ཅེས། མང་ང་རྒྱས་པ་ཅོ་ཅེས། མང་ང་ཁེ་ན་འདི་ན་སྐྱོན་མེད་མཁན་ལགས་མོ་ཅོ་ཅེས་པོ་ཁེ་ན་ང་ཏང་ཚང་མའི་ཁག་ཡིན་ནོག། ཚང་མ་ལ་ཇུ་ལེ། ཐུགས་རྗེ་ཆེ། བཀྲ་ཤིས་བདེ་ལེགས།